ຕູ້ສິດຈະຂຶ້ນຊ່ອງທາງຕິດຕໍ່ເນາະ ຫຼືວ່າ ID ລາຍ ໃຫ້ FC ຜູ້ທີ່ຢາກຊ່ວຍເຫຼືອນ້ອງມະນາວ ຕິດຕໍ່ມາຖາມລາຍລະອຽດກ່ອນ ພີ່ນ້ອງເອີຍເນາະ. ເປັນໄຂ້ເປັນໜາວ ຫຼືວ່າເປັນຫັ້ນເປັນນີ້ ກະແມ່ນບໍ່ໄດ້ໃຫ້ຕ້ອງເງິນຈຳນວນນີ້ ເພາະວ່າເງິນນີ້ເຮົາຊິເອົາໄວ້ຫຍັງ? ໄວ້ຊື້ລົດໄຖບໍ? ໄວ້ຊື້ລົດໄຖຢ່າງດຽວ ໄວ້ຊື້ລົດໄຖຢ່າງດຽວພີ່ນ້ອງເນາະ ໄວ້ຊື້ລົດໄຖຢ່າງດຽວເດີ. ໂດຍ. ກາບທັກທາຍສະບາຍດີ ແລະກະສະຫວັດດີ FC ເດີພີ່ນ້ອງ ທຸກຄົນທຸກທ່ານ ບໍ່ວ່າຊິຢູ່ຝັ່ງໄທຝັ່ງລາວ ແລະກະຕ່າງປະເທດ ພີ່ນ້ອງເອີຍເນາະ. ມາຕໍ່ກັນອີກຄລິບນີ້ພີ່ນ້ອງເອີຍເນາະ ເລື່ອງລາວຂອງລະຄອນເນາະ ຊີຣີເກົາຫຼີຂອງລາວພີ່ນ້ອງເອີຍເນາະ ແບບໃດ ຊີຣີເກົາຫຼີຂອງລາວເນາະ ເລື່ອງຄວາມຮັກລະຫວ່າງນາງໄອກັບຜາແດງ ໂອ້ຍ ບໍ່ແມ່ນ ນາງມະນາວກັບອ້າຍເກດພີ່ນ້ອງເອີຍເນາະ. ຫຼືວ່າຊື່ເລື່ອງກະເກດມະນາວເນາະ ຄວາມຮັກລະຫວ່າງຍິງຊາຍ ຕ່າງທີ່ຕ່າງບ່ອນ ຕ່າງອາຍຸ ແຕ່ວ່າຄວາມຮັກກະເຮັດໃຫ້ທັງສອງໄດ້ມາເຈີກັນພີ່ນ້ອງ ແລະກະພົມລິຂິດເນາະ ເພິ່ນເອີ້ນເນາະ ສາຍໜິ່ງສາຍແນນ ທັງສອງຄົນ ຊາດກ່ອນອາດຈະເຮັດບຸນຮ່ວມກັນ ແລະກະເຖິງເຮັດບຸນຮ່ວມກັບຕຸສິດ ຕຸສິດຈັ່ງບໍ່ຮູ້ວ່າເປັນຫຍັງຈັ່ງຢາກຊ່ອຍ ຊ່ອຍທັງຄວາມຮັກຢາກໃຫ້ສົມຫວັງ ແລະກະຊ່ອຍທັງເຄື່ອງມືທຳມາຫາກິນ ຢາກໃຫ້ໄດ້ໃຫ້ມີຫັ້ນນະພີ່ນ້ອງເນາະ. ຕອນນີ້ກະ ຫຼັງຈາກທີ່ວ່າເບິ່ງເພິ່ນກ່ຽວເຂົ້າແລ້ວພີ່ນ້ອງ ເບິ່ງເພິ່ນກ່ຽວເຂົ້າແມ່ນຫຍັງແມ່ນຫຍັງແລ້ວ ແລ້ວກະຊວນເພິ່ນມານັ່ງຫຼິ້ນຮົ່ມກົກໄມ້ຄືເກົ່າພີ່ນ້ອງເອີຍເນາະ. ດຽວຄລິບນີ້ພີ່ນ້ອງເອີຍ ຄລິບນີ້ນັ້ນ ຕຸສິດຈະຂຶ້ນຊ່ອງທາງຕິດຕໍ່ເນາະ ຫຼືວ່າ ID ລາຍ ໃຫ້ FC ຜູ້ທີ່ຢາກຊ່ວຍເຫຼືອນ້ອງມະນາວ ຕິດຕໍ່ມາຖາມລາຍລະອຽດກ່ອນພີ່ນ້ອງເອີຍເນາະ. ໃນເລື່ອງນີ້ເນາະ ໃນຄລິບນີ້ຫັ້ນນະພີ່ນ້ອງເອີຍເນາະ. ດຽວບ່ອນນັ່ງເພິ່ນກະ ມະນາວໄດ້ເປັນຄົນຫັກໄວ້ ຫັກມາໃຫ້ນີ້ເນາະ. ອັນນີ້ກະບ່ອນຫ້ອຍໝວກຕຸສິດນີ້ ນີ້ຫ້ອຍໃສ່ ຫ້ອຍໃສ່. ລົມພັດ. ຮະ? ລົມພັດ. ຕົກບໍ່? ຕົກ. ເຮົາກະເອົາມາທາງໜ້າ ເຮົາກະ ນີ້ ມັນຕົກໄປພຸ້ນຄືເກົ່າ. ອ່ະ ພີ່ນ້ອງເອີຍເນາະ ດຽວຕັ້ງກ້ອງກ່ອນ ບາດນີ້ ປຶບປັບ ໂອເຄເນາະ. ເອົາຈົນຂາຊາໂລດເນາະ ເຮັດນີ້ເນາະ ຈົນຂາຊາຄືເກົ່າແລ້ວ. ຄັນໄດ້ເວົ້າແລ້ວມັນຢາກມ່ວນໄປໜ້າເລື້ອຍໆເດ້ພີ່ນ້ອງເອີຍ. ເອົາ ໂອ້ຍ ຍັງບໍ່ໄດ້ເຖົ້າ ນັ່ງກະໂອຍ ຢືນກະໂອຍແລ້ວພີ່ນ້ອງເອີຍ. ເອົາ ໜຶ່ງ ສອງ ສາມ. ສະບາຍດີ ສະບາຍດີພີ່ນ້ອງ ເປັນຢ່າງເປັນທາງການພີ່ນ້ອງເອີຍເນາະ. ອ້າຍສອນແນວໃດມື້ວານນີ້? ມື້ວານນີ້ສອນໃຫ້ເວົ້າແນວໃດ? ວ່າໂດຍບໍ່? ໂດຍ ວານນີ້ບໍ່? ອ້າຍບອກ ເຊົ້ານີ້. ໂດຍ. ເຊົ້ານີ້ເນາະ. ໂດຍ. ຈື່ເອົາ ໂດຍເນາະ ແລ້ວກໍບອກແມ່ນຳເດີ. ບັດນີ້ພີ່ນ້ອງເອີຍເນາະ ຄລິບນີ້ນະທຸກຄົນ ຕຸສິດຈະໃຫ້ຊ່ອງທາງຕິດຕໍ່ເດີພີ່ນ້ອງເດີ ຂຶ້ນຢູ່ທາງລຸ່ມນີ້ ຫຼືວ່າຢູ່ທາງເທິງນີ້ເນາະ ຊິຂຶ້ນໄວ້ໃຫ້ເລີຍ. ຊ່ອງທາງຕິດຕໍ່ທາງລາຍພີ່ນ້ອງເອີຍເນາະ ຫຼືວ່າກັບທາງເຟສບຸກ ລາຍນີ້ແມ່ນຕູ້ສິດ ພາສາອັງກິດ ຕູ້ສິດ ແລ້ວກະເຈັດສາມໂຕ ພີ່ນ້ອງເອີຍເນາະ ຕູ້ສິດ ແລ້ວກະເຈັດສາມໂຕ ກໍຄືວ່າ SIT ບໍ່ແມ່ນເນາະ ຂໍໂທດພີ່ນ້ອງ TUSIT 777 ສະແປວເດ້ນີ້ພີ່ນ້ອງເອີຍເນາະ TUSIT 777 ເຈັດສາມໂຕ ພາສາອັງກິດ ຕູ້ສິດ 777 ພີ່ນ້ອງເອີຍເນາະ. ແຕ່ຢາກບອກ FC ແນວນີ້ເນາະ ຫຼັງຈາກທີ່ແອັດມາແລ້ວພີ່ນ້ອງ ແອັດມາແລ້ວຫັ້ນນະເນາະ ອັນນີ້ ID ເນາະ ID ລາຍນະ ແອັດມາແລ້ວປຶບແຫຼະ ໃຫ້ສົ່ງທັກມາ ແລ້ວກໍໃຫ້ໂທມາກ່ອນ ໃຫ້ໄດ້ຍິນສຽງຕູ້ສິດ ຫຼືວ່າເຫັນໜ້າກ່ອນວ່າແມ່ນຕູ້ສິດແທ້ເດີພີ່ນ້ອງເດີ. ຄັນວ່າຊິສົ່ງເງິນສົ່ງຄຳນະ ເພາະວ່າຕູ້ສິດຢ້ານມີແກ້ງຄໍເຊັນເຕີ ຫຼືວ່າພວກຕົ້ມຕຸນ ດຽວເຂົາຊິສວມລອຍເປັນຕູ້ສິດແຫຼະ ຊິຕົວະຍົວະຫັ້ນນະພີ່ນ້ອງ ຢ້ານແບບນັ້ນ ກັນໄວ້ກໍດີ. ທັກມາແລ້ວກໍໂທມາລົມກັນກ່ອນ ຫຼືວ່າອີກຊ່ອງທາງໜຶ່ງທາງເຟສບຸກພີ່ນ້ອງ ສິດທິໄຊ ໃຈສະຫວ່າງເນາະ ນາມສະກຸນໃຈສະຫວ່າງ ຊື່ແທ້ສິດທິໄຊ ໃຈສະຫວ່າງ ດຽວຊິຂຶ້ນໃຫ້ພີ່ນ້ອງ. ແລ້ວກະຊື່ນະ ສະແປວແມ່ນຊື່ເຟສບຸກເດີພີ່ນ້ອງ SIT ແລ້ວກະ THIXAY ພີ່ນ້ອງເອີຍເນາະ. ແລ້ວກະຍະວ່າງ ຫຼືວ່າເວັ້ນວັກ ບັດຍະວ່າງເນາະ CHAY SAVANG ເນາະ. ອັນນີ້ຄືເຟສບຸກ ດຽວຊິຂຶ້ນໃຫ້ຄືກັນພີ່ນ້ອງເອີຍເນາະ. ພີ່ນ້ອງເອີຍ ເພາະວ່າມີ FC ນີ້ຄອມເມັນມາຫຼາຍ ຜູ້ຫຼັກຜູ້ໃຫຍ່ຄອມເມັນມາວ່າ ຢາກໄດ້ຊ່ອງທາງຕິດຕໍ່ຕູ້ສິດແດ່ ເພາະວ່າຢາກຊ່ວຍມະນາວເນາະ ຢາກຊ່ວຍມະນາວເປັນເງິນໂຮມເງິນກອງທຶນ ເພື່ອຊື້ລົດໄຖວ່າຊັ້ນຊະເນາະ ພີ່ນ້ອງເອີຍເນາະ. ແຕ່ວ່າຕູ້ສິດຍັງບໍ່ໄດ້ເປີດຢ່າງເປັນທາງການດອກພີ່ນ້ອງ ແຕ່ວ່າຖ້າ FC ຢາກຕິດຕໍ່ມາ ກະຕູ້ສິດຊິໃຫ້ຊ່ອງທາງຕິດຕໍ່ ແລ້ວກະຕິດຕໍ່ມາລົມກັນຄຸຍກັນພີ່ນ້ອງເອີຍເນາະ. ເປັນໃດ ດີໃຈບໍ່? ມີແຕ່ຄົນຢາກຊ່ອຍ. ດີໃຈ ເນາະ. ນາງເອກດີໃຈເດ້ ພໍ່ເອກຊິດີໃຈຢູ່ບໍ່ເນາະ? ລາວຈັກເດ້. ຮະ? ລາວຈັກແລ້ວບໍ່? ຍັງແຫຼະ ຕົວວ່າຕົວຍັງບໍ່ໄດ້ບອກ. ຍັງບໍ່ໄດ້ບອກ. ອ້າຍກໍຍັງບໍ່ໄດ້ບອກແຫຼະ. ໂດຍ ໂດຍ ເນາະ ຢາກໃຫ້ນ້ອງມະນາວເວົ້າໂດຍຈັ່ງມ່ວນ ຟັງແລ້ວມ່ວນຊີ້ນະພີ່ນ້ອງເອີຍເນາະ. ທາງພໍ່ຮັກຕູ້ສິດ ທາງ FC ກໍບອກມາແບບນີ້ເດີ. ໂດຍ ແລະກະບັດນີ້ພີ່ນ້ອງ ເງິນໃນຈຳນວນທີ່ຈະຊື້ລົດໄຖເນາະ ຈະຊື້ລົດໄຖ ຜູ້ໃຫຍ່ ແລະ FC ເພິ່ນແນະນຳແບບນີ້ ເພິ່ນແນະນຳມາແບບນີ້ເນາະ ຈັກຜິດຈັກຖືກເດີພີ່ນ້ອງເດີ. ໃຫ້ທຸກຄົນຄອມເມັນມາວ່າເຫັນດີບໍ່ທີ່ຕູ້ສິດຈະອະທິບາຍມາແບບນີ້. ໜຶ່ງລະແມ່ນ ຖ້າວ່າໂຕເຈົ້າ ຫຼືວ່າແມ່ເຈົ້າ ຫຼືວ່ານ້ອງເຈົ້າ ຫຼືວ່າຄົນໃນຄອບຄົວເຈົ້າ ເປັນໄຂ້ເປັນໜາວ ຫຼືວ່າເປັນຫັ້ນເປັນນີ້ ກະແມ່ນບໍ່ໄດ້ໃຫ້ຕ້ອງເງິນຈຳນວນນີ້ ເພາະວ່າເງິນນີ້ເຮົາຊິເອົາໄວ້ຫຍັງ? ໄວ້ຊື້ລົດໄຖບໍ່? ໄວ້ຊື້ລົດໄຖຢ່າງດຽວ ໄວ້ຊື້ລົດໄຖຢ່າງດຽວພີ່ນ້ອງເນາະ ໄວ້ຊື້ລົດໄຖຢ່າງດຽວເດີ. ໂດຍ ແລະແມ່ນບໍ່ໄດ້ໃຫ້ຕ້ອງເນາະພີ່ນ້ອງເນາະ ແລະແມ່ນບໍ່ໄດ້ໃຫ້ຕ້ອງ. ເບິ່ງເດີພີ່ນ້ອງ FC ເພິ່ນກະທັກມາທາງລາຍເນາະ ແລະແມ່ນບໍ່ໄດ້ໃຫ້ຕ້ອງ ແລະແມ່ນຊິໂຮມໄວ້ຈົນຖ້າມັນພໍ ແລ້ວກໍໄປຊື້ລົດໄຖເນາະ ພີ່ນ້ອງເອີຍເນາະ. ແຕ່ກໍຍັງບໍ່ຮູ້ເດີວ່າ ວ່າຊິເອົາລຸ້ນສ່ຳໃດ ສົມມຸດເດີພີ່ນ້ອງ ອັນນີ້ສົມມຸດ ຖ້າວ່າເງິນພໍ ຖ້າວ່າເງິນກອງທຶນບໍ່ຮອດລາຄາ 70,000 ກະອາດຊິເອົາໂຕຖືກ ແຕ່ວ່າ FC ສ່ວນໃຫຍ່ຜູ້ຫຼັກຜູ້ໃຫຍ່ເພິ່ນກະແນະນຳນະ ຢາກໃຫ້ເອົາໂຕຢ່າງດີເລີຍຊະ ເພິ່ນວ່າກະເທີນແຫຼະ ເພິ່ນວ່າ ຕູ້ຊິດກະເຫັນດີແບບນັ້ນແຫຼະ ແຕ່ວ່າກະເບິ່ງຈາກງົບເຮົາວ່າຊິມີຮອດພຸ້ນບໍ່ ພີ່ນ້ອງເອີຍເນາະ. ຕູ້ຊິດກະດີໃຈຫຼາຍໄດ໋ ດີໃຈແຮງພີ່ນ້ອງເອີຍ ດີໃຈຫຼາຍ. ແລ້ວກະບາດນີ້ເງິນເນາະ ທີ່ຕູ້ຊິດເຮັດຄລິບ ເອົາຄລິບລົງໄປ ບາດນີ້ເງິນນີ້ FC ກະແນະນຳວ່າ ຢາກໃຫ້ຕູ້ຊິດເປັນຄົນຖືເອງເງິນນະເດີ ພີ່ນ້ອງເອີຍ ຢາກໃຫ້ຕູ້ຊິດເປັນຄົນຖືເອງ ຫຼືວ່າໃຫ້ແມ່ຕູ້ຊິດຖື ໃຫ້ແມ່ອ້າຍຖືໄວ້ໃຫ້ ຫຼືໃຫ້ຕູ້ຊິດຖື ແລະ ມີແຕ່ໃຫ້ພໍ່ບ້ານ ໃຫ້ຜູ້ໃຫຍ່ເພິ່ນຮັບຮູ້ນຳກໍພໍ ເຮົາກໍບໍ່ຢາກໃຫ້ເພິ່ນມາຍາກມາສໍ້ນຳເນາະ ມີແຕ່ເຮົາຂໍອະນຸຍາດເພິ່ນ ແລ້ວກໍໃຫ້ເພິ່ນຮັບຮູ້ ແລ້ວກະເງິນກະເຮົາເປັນຄົນຖືເອງກໍໄດ້ ພີ່ນ້ອງເອີຍເນາະ. ເອົາຈັ່ງຊີ້ຊະ ຜູ້ໃຫຍ່ແລ້ວກະ FC ເພິ່ນບອກມາແບບນັ້ນເນາະ ແລະ ທຸກຄົນຄິດວ່າຈັ່ງໃດ? ໃນສ່ວນຕົງນີ້ຕູ້ຊິດກໍເຫັນດີ ແຕ່ຕູ້ຊິດບອກໄວ້ຕົງນີ້ເລີຍວ່າ ບາດໜຶ່ງ ກີບໜຶ່ງ ຕູ້ຊິດກໍຈະບໍ່ແຕະບໍ່ຕ້ອງ ແລະ ກໍບໍ່ໃຫ້ມະນາວກັບໃຜແຕະອີກ ຈະໄວ້ຊື້ລົດໄຖຢ່າງດຽວ ພີ່ນ້ອງເອີຍ. ນອກຈາກວ່າຜູ້ໃຫຍ່ຄຶດເຫັນຕູ້ຊິດເນາະ ຄຶດເຫັນໃນສິ່ງທີ່ຕູ້ຊິດເຮັດ ຫຼືວ່າ FC ຢາກໃຫ້ຕ່າງຫາກ ຢາກໃຫ້ແບບວ່າເປັນກຳລັງໃຈ ຢາກໃຫ້ແບບຊື້ແພມເພີດໃຫ້ລູກ ຫຼືວ່າຢາກໃຫ້ຊື້ນ້ຳມູກນ້ຳມັນ ອັນນັ້ນກະຕູ້ຊິດກະບໍ່ຂັດສັດທາພີ່ນ້ອງ ບໍ່ໄດ້ໄວ້ໃສ່ນ້ຳມັນ ຖ້າບໍ່ມີກະແລ້ວແຕ່ ບໍ່ໄດ້ວ່າຫຍັງພີ່ນ້ອງເອີຍ ບໍ່ໄດ້ຊີຣຽສເນາະ ບໍ່ໄດ້ວ່າຫຍັງ ໃຫ້ກະດີ ບໍ່ໃຫ້ກະດີ ກະແລ້ວແຕ່ພີ່ນ້ອງເອີຍເນາະ. ຄືຍົກຕົວຢ່າງວ່າ ຄືເອື້ອຍທິບ ລາວມີນ້ຳຈິດນ້ຳໃຈພີ່ນ້ອງ ລາວຢາກຊ່ອຍນ້ອງມະນາວເນາະ ຕູ້ຊິດດີໃຈ ຕູ້ຊິດເຫັນດີ ຕູ້ຊິດກະບໍ່ໄດ້ວ່າຫຍັງ ຕູ້ຊິດກະໄປເອົາມາໃຫ້ໂລດ ເພາະວ່າສິ່ງທີ່ເອື້ອຍທິບເຮັດລາວມັນຍິ່ງໃຫຍ່ຫຼາຍ ເງິນເປັນເງິນນີ້ຫຼາຍລ້ານ ຊື້ໃຫ້ນ້ອງມະນາວ ສ່ວນຕົງນັ້ນຕູ້ຊິດກະເກງໃຈພໍແຮງແຫຼະເນາະ ກະດີໃຈ ແລ້ວກະຂອບໃຈທີ່ເອື້ອຍທິບໃຫ້ເປັນສະພານບຸນໃຫ້ ແລ້ວກະຫຼາຍໆ ພໍ່ຮັກຕູ້ຊິດອີກ ແລ້ວກະຫຼາຍໆທ່ານເນາະ ອັນນີ້ເພິ່ງເລີ່ມຕົ້ນພີ່ນ້ອງເອີຍເນາະ ຄິດວ່າດຽວກະຊິຕາມມາເລື້ອຍໆ ພີ່ນ້ອງ ມີແຕ່ມາລຸ້ນວ່າພະເອກເພິ່ນຢູ່ 2 ເດືອນເນາະ ເພິ່ນຊິໄດ້ເງິນມາສ່ຳໃດ ສົມທົບຊື້ລົດໄຖຊ່ອຍກັນເນາະ ເພິ່ນຊິເຫຼືອມາສ່ຳໃດ ຜູ້ໃຫຍ່ຄືພໍ່ຮັກວ່າແຫຼະ ເຫຼືອມາສ່ຳໃດ ຜູ້ໃຫຍ່ເພິ່ນວ່າພີ່ນ້ອງ ອັນນັ້ນເຮົາຈະເຫັນຄວາມຕັ້ງໃຈວ່າຊິເຫຼືອມາສ່ຳໃດ ນ້ອຍຫຼາຍສ່ຳໃດກໍບໍ່ວ່າກັນ ຂໍແຕ່ວ່າໃຫ້ມີເຫຼືອມາ ຖ້າບໍ່ເຫຼືອມາເລີຍນີ້ມັນບໍ່ແມ່ນ ມີແຕ່ບອກຜົວວ່າບໍ່ຊື້ຫຍັງມາຕ້ອນກໍໄດ້ ຊິບອກຢູ່ ຂຶ້ນແຕ່ລົດມາໂລດ ໄດ້ຖືເງິນມາ ເພາະວ່າຜູ້ໃຫຍ່ເພິ່ນຢາກເຫັນວ່າເພິ່ນຊິເກັບເງິນໄດ້ເທົ່າໃດ ທາງພະເອກເພິ່ນນະເດີ. ໂດຍ. ເອົາ ທຸກຄົນຍັງມີເລື່ອງຕົວໃດທີ່ຄາໃຈຂ້ອງໃຈ ຄອມເມັນມາເດີພີ່ນ້ອງເດີ ໃນສ່ວນທີ່ຕູ້ຊິດອະທິບາຍ ຫຼືວ່າເວົ້າໄປໃນສິ່ງທີ່ຕູ້ຊິດກຳລັງຈະເຮັດນີ້ເນາະ ແລ້ວກະທີ່ສຳຄັນຕູ້ຊິດກະຈະປຶກສາພໍ່ຮັກຕູ້ຊິດນຳເນາະ ເທວະດາທີ່ເພິ່ນເລີ່ມຕົ້ນ ທີ່ເພິ່ນເສກມົນຄາຖາເຂົ້າມາຊ່ອຍນ້ອງມະນາວຫັ້ນແຫຼະເນາະ ວ່າໄປແນວໃດແນວໃດແດ່ ພີ່ນ້ອງເອີຍເນາະ ຄອມເມັນກັນເຂົ້າມາເນາະ. ແລະ ເປັນໄຂ້ ມື້ນີ້ຍັງບໍ່ໄດ້ກິນຢາ? ຍັງ. ຄືບໍ່ກິນ? ຍັງບໍ່ໄດ້ຫາເບິ່ງຢາເບິດແລ້ວບໍ່ໄດ້ ຍັງບໍ່ໄດ້ຊື້ຢູ່. ເປັນໄຂ້ພີ່ນ້ອງເອີຍເນາະ. ເປັນຫວັດພ້ອມນະ. ໄຂ້ແບບໃດ? ໄຂ້ຫວັດ. ໄຂ້ຫວັດ. ຕູ້ຊິດພັດ ຕູ້ຊິດວ່າຊິອອກໄປນອກຢູ່ມື້ແລງພີ່ນ້ອງເນາະ. ຄັນໄປຊື້ຢານີ້ກໍບໍ່ແມ່ນນ້ອຍໆ ຊື້ຢານີ້ບໍ່ຫຼຸດແຫຼະແສນໜຶ່ງ ມັນຫຼາຍແນວເດ້ ຫວັດ ໄອ ໄຂ້. ຢາກໄດ້ຢູ່ບໍ່ຢາກິນ? ໄດ້ຢູ່. ຄັນຊິໄປກໍບໍ່ມີຮອດລົດຂີ່ໄປຊື້ເນາະ. ບໍ່ມີ. ໄກຊ້ຳ ຮ້ານຢາກໍຢູ່ເທິງ ໄກຊ້ຳ ກາຍເຮືອນຕູ້ຊິດໄປ. ມີແຕ່ລົດຖີບແຫຼະ. ລົດຖີບມັນຢູ່ເທິງເຮືອນ. ຢູ່ເທິງເຮືອນ. ໂອ້ຍ ຊິແດ່ເນາະ ອັນມີລົດໄຖຍັງວ່າໃຫ້ຜົວຂີ່ລົດໄຖໄປຊື້ໃຫ້ເນາະ. ເວົ້າໃໝ່. ໂດຍ. ດຽວມື້ແລງອອກໄປນອກ ໄປວຽກ ຊິໄປຊອກໃຫ້ເດີ. ໂດຍ. ຊິໄປວຽກແດ່ ແລ້ວກໍຊິໄປເຕະບອນແດ່ ພີ່ນ້ອງເອີຍເນາະ ເພາະວ່າໝູ່ທະຫານເພິ່ນໃຫ້ໄປເຕະບອນຊ່ອຍເນາະ. ຊິເອົາຢາມາໃຫ້ ແຕ່ຢາມີຢາຫຍັງແດ່ກໍກິນຖ້າເດີ. ສ່ຳຊິມີກໍມີແຕ່ຢາຊາຣາແນວດຽວນະ. ຫຼືວ່າບັດກ່ຽວເຂົ້າແລ້ວແຫຼະ ຍ່າງເມືອເຮືອນອ້າຍຖ້າ ຊິບອກແມ່ໄວ້ດອກເນາະ ໃຫ້ ເພາະເອົາຢາໄວ້ໃຫ້ກິນ ຢາດີໄຂ້ ເທື່ອມີ ແລ້ວກໍມື້ອື່ນເຊົ້າພຸ້ນແຫຼະຕູ້ຊິດ ເພາະວ່າຕູ້ຊິດຊິກັບເດິກແດ່ມື້ແລງ ເພື່ອໄປວຽກ ແລ້ວກໍເພື່ອ ຢູ່ເຮືອນເຈົ້າມີຢາບໍ່? ຫຼິ້ນກິລາແລ້ວ ອາດຊິມີຢູ່ຢາດີໄຂ້. ຊິຍ່າງເມືອພຸ້ນໄດ້. ຊິບອກໃຫ້ແມ່ເອົາໄວ້ໃຫ້ ພີ່ນ້ອງເອີຍເນາະ. ຄືຊິມີຢູ່ດອກເນາະ. ເອົ້າ ພີ່ນ້ອງເອີຍ ກ່ຽວເຂົ້າກະແດດ ຊ້ຳເປັນໄຂ້ອີກ ຊ້ຳບໍ່ນຳເນາະ ເມື່ອຍແຫຼະ. ໂຮມມໍເຕີຂຶ້ນເດ້ ພັກຜ່ອນແລ້ວກະແມ່. ກ່ຽວອີກມື້ອື່ນເນາະ. ຕົວນີ້ບໍ່? ຄັນບໍ່ໄດ້ຂົນເຂົ້າມັດເຂົ້າກະກ່ຽວອີກມື້ອື່ນພຸ້ນແຫຼະ ຄຳວ່າ ອັນກະແລ້ວບໍ່ແດງນະ ຄຳກ່ຽວ ໄຮ່ນີ້ນະ ໄຮ່ນີ້ແຫຼະ. ເພາະວ່າເພິ່ນຂ່າວວ່າພາຍຸຊິມາ ທຸກຄົນເອີຍ. ເຊົ້ານີ້ກະມືດເນາະ. ຍັງຫຼາຍເຕີບຢູ່ເດ້ ສະອັນນີ້ມະນາວສະແດງວ່ານະ. ຫຼາຍເຕີບຢູ່ ມັນຫາກມີແຕ່ໄຮ່ຫຍ້າໄປນີ້ນະ ມັນບໍ່ມີ. ໂອ້ຍ ເຢັນແທ້ເລີຍ. ໂອ້ຍ ຢາກຫຼັບເດ້ພີ່ນ້ອງເອີຍ. ນອນເຢັນໆເນາະ ນອນ ແຮງເປັນໄຂ້ ແຮງຢາກນອນພີ່ນ້ອງເອີຍເນາະ. ເອົ້າ ພີ່ນ້ອງເອີຍ ຈັກຊິວ່າແນວໃດພີ່ນ້ອງເອີຍເນາະ ອັນນີ້ ແລ້ວກໍຢືນຢັນພີ່ນ້ອງເອີຍເນາະ ເລື່ອງງົວພີ່ນ້ອງເອີຍ ເລື່ອງງົວນີ້ ຕູ້ຊິດຈະບໍ່ຍອມໃຫ້ຂ້າເດີພີ່ນ້ອງເດີ ເພາະວ່າຕູ້ຊິດສົງສານ ແລະກະອີ່ຕົນມັນ. ຖ້າວ່າໃນມຸມສ່ວນທີ່ຈະຈັດງານດອງເນາະ ຖ້າວ່າບໍ່ມີແນວກິນອີ່ຫຼີ ຫຼືວ່າຂາຍກະ ຂາຍນີ້ກະ ມັນແບບນີ້ເດີພີ່ນ້ອງ ໃນການຂາຍນີ້ ເຮົາກໍຕ້ອງ ຖ້າຂາຍນະ ຄັນຂາຍເຂົ້າໂຮງຂ້າສັດນະ ມັນໄດ້ລາຄາສູງຢູ່ ແພງ ໄດ້ລາຄາດີເນາະ ຄັນເຮົາຂາຍໃຫ້ພໍ່ຄ້າທີ່ເຂົາເອົາໄປຂ້ານະ. ແຕ່ວ່າງົວນະ ມັນກໍຊິຖືກຂ້າ ຂ້າຄືເກົ່າຫັ້ນແຫຼະ ກໍຖືກຕາຍຄືເກົ່າ. ແຕ່ຕູ້ຊິດຈະບໍ່ຍອມໃຫ້ຂາຍໃຫ້ໂຮງຂ້າສັດ ຄັນວ່າບໍ່ມີທາງອອກອີ່ຫຼີຫັ້ນນະພີ່ນ້ອງ ຕ້ອງໄດ້ຂາຍໃຫ້ຜູ້ເຂົາເອົາໄປລ້ຽງຕໍ່. ແຕ່ວ່າຜູ້ທີ່ເຂົາຊື້ໄປລ້ຽງຕໍ່ນີ້ ເຂົາຮູ້ວ່າເຮົາພ້າວຈະຂາຍນີ້ ລາຄາມັນກໍບໍ່ດີ ເຂົາກໍຊິກົດລາຄາ. ສົມມຸດວ່າງົວນະ ງົວລາຄາ 5000 ຈັ່ງຊີ້ ຍົກຕົວຢ່າງຄືໂຕໃຫຍ່ແບບນັ້ນເນາະ 5000 6000 ບໍ ຫຼືວ່າກວ່າກໍມີເດ້ ຄືວ່າ 7-8 ພັນບໍ ເຂົາກໍຊິຊື້ຢູ່ປະມານ ຂາດທຶນຢູ່ 3-4 ພັນພຸ້ນເດ້ ຄິດວ່າຄັນບໍ່ກວ່າ ຄັນວ່ານັ້ນກໍ 3000 2000 ເຂົາຊິບໍ່ຊື້ແບບເຕັມລາຄາ ຄືພໍ່ຄ້າເຂົາມາເລາະຊື້ ແລ້ວເຂົາແກ່ໄປໂຮງຂ້າສັດ ອັນນັ້ນເຂົາເຫັນກຳໄລຢູ່ແລ້ວ ອັນນະ. ເຮົາຂາຍໃຫ້ຄົນທີ່ໄປລ້ຽງຕໍ່ກໍຊິຫຼຸບອີກ ຄັນບໍ່ອະລີອະລໍຈັ່ງໄດ້. ແຕ່ກໍຈຳເປັນນັ້ນແຫຼະພີ່ນ້ອງ ຈຳເປັນຊິໄດ້ຂາຍຫຼຸບແບບນັ້ນ ຖ້າວ່າບໍ່ມີທາງອອກອີ່ຫຼີ. ແລ້ວບັດນີ້ເຮົາຊິໄປຊື້ຊີ້ນ ກໍໄດ້ໜ້ອຍເນາະ ໄດ້ໜ້ອຍແຫຼະພີ່ນ້ອງເອີຍ ໄດ້ໜ້ອຍອີ່ຫຼີ ຍອມຮັບເລີຍໜ້ອຍ. ຄຳວ່າໄດ້ເຮັດງານນະ ມັນບໍ່ແມ່ນວ່າໜ້ອຍເດ້ ບໍ່ແມ່ນວ່າໜ້ອຍໃດ ຢາກບໍ່ຢາກນີ້ ງົວໂຕໜຶ່ງນີ້ ລະດັບງົວໂຕໜຶ່ງເດ້ ຊີ້ນນະ ບໍ່ຈັກໃຫ້ໃພ້ໃຫ້ເຂີຍ ແລ້ວກະພີ່ນ້ອງທາງຜົວ ໂດຍສະເພາະພີ່ນ້ອງທາງນ້ອງມະນາວ ແລະ ກັບພີ່ນ້ອງຫຼາຍບາດນີ້ ຄົນໃກ້ເຮືອນຄຽງອີກບາດນີ້ ມາຜູກຄໍຕໍ່ແຂນ ແລ້ວກະພໍ່ບ້ານຕາແສງອີກ ເຮົາບໍ່ບອກພັດບໍ່ຄື ຄືຜູ້ໃກ້ພັດເນາະ ຄົນໃກ້ກັນຈັ່ງຊີ້ ຢູ່ຕິດກັນຈັ່ງຊີ້ພີ່ນ້ອງ ບໍ່ຄືຄົນໃນເມືອງໃດ ຮອດບໍ່ເວົ້ານຳກັນຊ້ຳ ເຮືອນໃກ້ກັນບໍ່ຈັກກັນຊ້ຳ ເມືອງນະ ໂອ້ຍ ກຸງເທບບໍ່ ຢູ່ຫຍັງ ຈັກຊິຄິດວ່າແມ່ນບໍ່ ທຸກຄົນ ເພາະວ່າແຈ້ງມາໄປທຳງານ ເພິ່ນຊິເລີກງານກໍເດິກຄ່ຳ ບໍ່ເຫັນກັນຊ້ຳ ບໍ່ຮູ້ຈັກຮອດກັນຊ້ຳຫັ້ນນະ ມັນແບບນັ້ນທຸກຄົນເອີຍເນາະ ແລ້ວກໍຄັນບໍ່ບອກກໍບໍ່ຄື ໃກ້ກັນ ຈຳເປັນອີກ ບາດນີ້ໝູ່ມາຜູກແຂນ ບໍ່ມີຫຍັງໃຫ້ໝູ່ກິນກັນ ບໍ່ຄືຕິ ບໍ່ຄືອີກ ອາຍໝູ່ອີກ ພີ່ນ້ອງເອີຍເນາະ ຈຳເປັນບາດນີ້ ຄັນບໍ່ພໍກໍຈັກວ່າຊິໄດ້ຂາຍຮອດ ປາໂຕນັ້ນກໍນ້ອຍໆໜຶ່ງເນາະ ນ້ອຍແລ້ວ ມັນຊິຂາຍຮອດສອງໂຕກະ ເພາະວ່າຕຸສິດຕັດສິນໃຈແລ້ວ ຕຸສິດຈະບໍ່ໃຫ້ຂ້ານະພີ່ນ້ອງ ອີ່ຕົນ ງົວກຳລັງໃຫຍ່ ຈັກຊິອອກທາງອອກແບບໃດເນາະ ຍັງອຸກຢູ່ເລື່ອງງົວນີ້ພີ່ນ້ອງ ຍັງອຸກ ອຸກແລ້ວ ອຸກແບບໃດ ເພາະວ່າໃດໆມັນກໍຕ້ອງເກີດຂຶ້ນຢູ່ແລ້ວ ງານແຕ່ງນະ ແລ້ວອຸກໄວ້ຖ້າແລ້ວ ບໍ່ມີທາງອອກ ອຸກໄວ້ຖ້າແລ້ວບໍ່ມີເນາະ ຄັນຊິຂາຍແບບໄດ້ກຳໄລນະ ຂາຍແບບວິດມືເຮົານະ ແຕ່ວ່າໄດ້ເງິນນະ ຂາຍເຂົ້າໂຮງຂ້າສັດ ແຕ່ 100% ນະ ເຂົາຕ້ອງເອົາໄປຂ້າຄືເກົ່າ ເຂົາຊິເອົາໄປຂ້າ ອັນເຂົາເລາະຊື້ນຳບ້ານເຮົານະ ເຫັນບໍ່ ເອົາໄປຂ້ານະ ໃສ່ລົດຂຶ້ນໄປນະ ຊື້ແລ້ວເຂົາກະເອົາໃສ່ລົດ ພີ່ນ້ອງເອີຍ ເນາະ ກະຫວັງວ່າຊິມີທາງອອກທີ່ດີຫັ້ນແຫຼະ ເອົ້າ ສຳລັບຄລິບນີ້ກະຈະເບິດເທົ່ານີ້ແຫຼະພີ່ນ້ອງເອີຍເນາະ ມະນາວມີຫຍັງຊິເວົ້າບໍ່ ຝາກເຖິງຜູ້ຫຼັກຜູ້ໃຫຍ່ ແລ້ວກະ FC ແລ້ວກະຫຼາຍໆຄົນທີ່ພ້ອມກຳລັງຈະຊ່ອຍນ້ອງມະນາວ ຂອບອົກຂອບໃຈເດີທີ່ເຂົ້າມາຊ່ອຍເຫຼືອ ຂອບອົກຂອບໃຈຫຼາຍ ໃຫ້ຢູ່ດີມີແຮງ ເຈັບແນວໄຂ້ມີ ລ່ຳລວຍ ສາທຸ ສາທຸພີ່ນ້ອງເອີຍເນາະ ໄມ້ມາບາດນີ້ ຂາຈົນຈັງພີ່ນ້ອງເອີຍ ຊົງຜົມກໍຈົນບໍ່ເປັນຊົງຜົມ ພັກຜ່ອນແລ້ວບໍ່ບັດນີ້ ຮະ ເພິ່ນຂຶ້ນພັກຜ່ອນແລ້ວບໍ່ບັດນີ້ ຈັງຫວະ ຈັກໂມງແລ້ວ 11 ໂມງ 12 ໂມງນີ້ ພີ່ນ້ອງເອີຍເນາະ ຕຸສິດກະຊິໄດ້ຂໍໂຕກັບກ່ອນບາດນີ້ເນາະ ກະຄືຕຸສິດໄດ້ເຮັດຄລິບໄດ້ເວົ້າອອກໄປຫັ້ນແຫຼະພີ່ນ້ອງເອີຍເນາະ ຈັ່ງໃດກະໂຕໃດບໍ່ຄັກບໍ່ແນ່ກະໃຫ້ທຸກຄົນເນາະ FC ທີ່ເບິ່ງທີ່ຊົມທີ່ຟັງນະ ຄອມເມັນເຂົ້າມາເນາະ ບໍ່ວ່າແຕ່ເລື່ອງລົດໄຖ ຫຼືວ່າເລື່ອງການຊິຕຽມຈັດຕຽມງານ ເລື່ອງງົວ ເລື່ອງຊີ້ນ ເລື່ອງຫຍັງຫັ້ນແຫຼະພີ່ນ້ອງເອີຍເນາະ ຄອມເມັນເຂົ້າມາເດີ ພີ່ນ້ອງ ຫາທາງອອກຊ່ອຍກັນພີ່ນ້ອງເອີຍ. ສຸດທ້າຍນີ້ຕຸສິດກໍບໍ່ມີອີ່ຫຍັງຈະເວົ້າຈະເພີ່ມເຕີມແລ້ວ ມີແຕ່ຈະຂໍຂອບບຸນຂອບຄຸນ FC ທຸກຄົນທຸກທ່ານທີ່ຄອຍສະໜັບສະໜູນຊັບພອດ ເປັນກຳລັງໃຈ ກົດໄລກົດແຊ ຄອມເມັນມາພີ່ນ້ອງເອີຍເນາະ. ກໍຂໍໃຫ້ທຸກຄົນທຸກທ່ານຢູ່ດີມີແຮງ ສຸຂະພາບແຂງແຮງ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ທຸກຄົນປາດຖະໜາສິ່ງໃດກໍຂໍໃຫ້ໄດ້ສົມດັ່ງໃຈປາດຖະໜາເນາະ. ຂໍໃຫ້ຢູ່ດີມີແຮງເດີພີ່ນ້ອງເອີຍ. ສຸດທ້າຍນີ້ຕຸສິດກໍຈະໄດ້ຂໍກ່າວຄຳວ່າ ສະບາຍດີ.